ลุ่มหยอดได้สิทธิ์พระพุทธเจ้าสอนตาธนารอเยปันไดงหาลุ่มหยอดได้สิทธิ์กูอุฏิถาละวิมุตตะสิทธิ์ดาลุ่มหยอดได้สิทธิ์ชื่อได้ปกโกหาพระพุทธเจ้าสอนตาธนารอมาอศีลเมโซยันดาลูกขอยะได้ปกโกမျိုးนี่ ไอ้ปกโกมะวิมุตตะสิทธิ์ดาลุ่มหยอดได้สิทธิ์ชื่อดูไอ้ลุ่มหยอดได้สิทธิ์ชื่อผู้ด้วยบุญญีรุตฤจิตัญโจก็อัธุณีจาได้โดดิลุ่มมัดหลุดไหลหลุดไหลอ่ะลุ่ลัดหมู่ก็เมญโนจาตัวเนี่ยลุ่มหยอดเตรุลุ่ลัดเตรุสุรเสกะลงหาเนี่ยระกาอย่าแท้มาเลยอนาญาเปล่าจาได้ ตะชั่วปู่ก็นี่ပြောจ๋าเลยตัวก็ลุลุลัดๆไปตาตะมีตายอดเส้นแล้วไม่ရှိဘူးအလုတ်ไก่လဲအေးစိစိပဲဘာမှပူစရာမရှိဘူးလို့သူကလဲလွတ်လပ်တယ်လို့ကြွေးကြော်တာပဲလွတ်မြောက်တယ်လို့ကြွေးကြော်တာပဲဟုတ်ကဲ့လားအချောင်းနောင်ခံရလို့လွတ်မြောက်လာတဲ့ပုဂ္ဂိုလ်ကလည်းသူလွတ်မြောက်လာတယ်လို့ပြောတာပဲမပြောဘူးလား ยุคขณะโกเนี่ยปัตตะပြီးတော့လွတ်မြောက်မှုတွေကိုရည်ညွှန်းပြီးတချို့ကလည်းပြောကြတယ်ဒီနေရာမှာလွတ်မြောက်တဲ့စိတ်ဆိုတဲ့နေရာမှာအလုံးကိုအစင့်မြင့်တဲ့လွတ်မြောက်တဲ့စိတ်မျိုးဖြစ်အယက်ကပြောတဲ့လွတ်မြောက်တဲ့စိတ်နဲ့ဘုရားမြတ်စွာဟောလို့တဲ့လွတ်မြောက်တဲ့စိတ်ဟာအစင့်တန်းခြင်းမြောင်များစွာကွာနေ အရက်ကလွတ်မြောက်တယ်ဆိုတဲ့စိတ်လွတ်လပ်တယ်ဆိုတဲ့စိတ်ဟာဘုရားမြတ်စွာရဲ့စံနဲ့နှုတ်နဲ့တတ်မှတ်ပြီးတော့ကြည့်မယ်ဆိုရင်မလွတ်လပ်တဲ့စိတ်ကိုခေါ်နေတယ်လွတ်လပ်တဲ့စိတ်မဟုတ်ဘူးလူတွေပြောကြတယ်မဟုတ်လားတို့ကတော့စိတ်လွတ်ကိုလွတ်လွတ်လပ်လပ်ဖဲနဲ့ပြောကြတယ်တကယ်တော့သူကအနှောင်ဖွဲ့တွေနဲ့ကြည့်ပဲလွတ်လပ်တာမဟုတ်ဘူးเนาะ အဲ့တော့ကိုယ်စိတ်လေးဟာအနောက်ဘွဲ့တွင်မှာရှိသလားအနောက်ဘွဲ့တွေကလွတ်မြောက်နေသလားဆိုတာဘုရားမြတ်စွာရဲ့တရားဓမ္မကိုနာပြီးဒီတရားဓမ္မရဲ့စံနှုန်းနဲ့ကိုက်ကြည့်မှတကယ်လွတ်လပ်မှုဟုတ်မဟုတ်ဆိုတာကိုသိရှိနားလည်နိုင်တယ်အရာပြောသူပြောငါပြောပြောနေတဲ့လွတ်လပ်မှုတွေသူပြောငါပြောပြောနေတဲ့လွတ်မြောက်မှုတွေဆိုတာအပေါ်ယံက လွတ်မြောက်မှုလေးတွေကြီးပဲတဲ့တကယ်လွတ်မြောက်မှုဆိုတာမရှိပါဘူးတဲ့အဲ့ဒီလွတ်မြောက်မှုစိတ်ရဲ့လွတ်မြောက်မှုသို့မဟုတ်လွတ်မြောက်တဲ့စိတ်ကိုပါဠိဘာသာမှာစေတောဝိမုတ္တလို့သူတို့ခေါ်တယ်စေတောဝိမုတ္တကိုဘာသာအမျိုးမျိုးပြန်ကြတော့လည်းပဲစေတောဆိုတာစိတ်စိတ်ဆိုတာဒီနေရာမှာတမာရီကိုရည်ညွှန်းတာလည်းရှိတယ်ပေါ့ တမာရီဖြင့်စိတ်ရဲ့ကိလေသာတွေသို့မဟုတ်စိတ်ရဲ့အနှောင်အဖွဲ့တွေကလွတ်သွားတာကိုစေတောဝိမုတ္တဝိမုတ္တဆိုတာလွတ်မြောက်တာ။ဘာအနှောင်အဖွဲ့မှမရှိအနှောင်အယှက်လုံးဝမရှိအငြိအကြေးလုံးဝမရှိအဲ့ဒါလို့လုံးဝကင်းစင်တဲ့လုံးဝလွတ်မြောက်မှုရှိတဲ့စိတ်မျိုးသာလင်စေတောဝိမုတ္တလို့ဒီလိုပြောလို့ရတယ်။နောက်ဆုံးအမြင့်ဆုံးပြောမယ်ဆိုရင် ရတ္တဖို့စိတ်ကလေးဟာစေတောဝိမုတ္တပဲလွတ်မြောက်တဲ့စိတ်ကလေးပဲ။ကြံတဲ့စိတ်တွေဟာလွတ်မြောက်မှုဆိုတာတရင်ကအပြည့်လွတ်မြောက်ခြင်းလွတ်မြောက်နေမယ်။လွတ်မြောက်တဲ့စိတ်လို့အပြည့်အဝမခေါ်နိုင်သေးဘူးလို့ဒီလိုပြောရမယ်။အဲ့တော့တရားချင်းခင်သူရာရှင်ပရိသတ်တို့အနေနဲ့ဒုဒ္ဒရေဟာလွတ်မြောက်တဲ့စိတ်နဲ့နီးပြီလား။ဒုရဲ့စိတ်တွေဟာလွတ်မြောက်မှုရှိရလား။မရှိသေးဘူးဆိုလို့ရှိရင်တို
Amyazu ga ten ni jara, tiao ten ni lola de lu di lu ten. Nao bwere ni ni da, tiao ten ni di. Nao bwere ga, nao bwere mama di yong, nao bwere ta. Chua bwere, e tatami di ji gomi, tatami tanya zen na mishi ro bu, ho. Tanya zen mishi wu lu ten ni. Tanya zen, tanya zen ju se miyosura. Outswere, outjua,
ชีรอมมาฉีบิ๊ดออกซ้วยชะได้ตันยอสินจูอ่ะ5မျိုးแล้วเป็งก็นี่ฉีบิ๊ดออกแท้ซ้วยติ๋นเนี่ยตันยอสินจูอ่ะ5မျိုးอารมณ์ตันยอสินจู3မျိုးลูกเอริตันยอสินจูฤเนี่ยชีนองทาดิเนี่ยล้นเหมี่ยวได้สิทธิ์ก็တော့มาไม่ผิดไหนหมดเอ้าโหปาลีสาไปหลุเปล่ามาဆိုလို့ရှင် ฉีรอกก็ฉีบิออกซ้วยชะได้จูမျိုးดาตินซาပြီးတော့ပြောတာပေါ့เนาะတင်ซาပြီးတော့ပြောတာလူတယောက်ကိုฉีကြည့်လိုက်ฉีรอกมาจูงาจองခေါင်းมาจูงาจองฉีรอกก็จูอ่ะออกซ้วยเลยแล้วเป็นมาฉีทาได้จูงาจองอ่ะอ่อซ้วยတယ်ออกจูลွတ်ตัวเนี่ยแท้จูရှိတယ်เนาะล้นเหมี่ยวจูซาဖို့ด้วย ไอ้อัจจุบาขอร้องสิออรัมบากิยะตันโยสนะออรัมบากิยะสระกามบุญเนี่ยด้วยมาฉีหนองท้าดัดเตตันโยสินจูเตเอ้อล่ะบารู้สรุปสิกามิสันดะกามกุมขันษาจินเนี่ยอตวีสิทธิ์สันดะนี่โลภะดิ ကံကုံခံစားရတဲ့ဆိုတာဘာပြောတာမျက်စိကလှရလေးကြည့်ပြီးပျော်ရွှင်မှုကိုလိုလားတယ်နားကตาရတဲ့အံလေးကိုနားထောင်ပြီးတော့ပျော်ရွှင်မှုကိုလိုလားနေတာနှာခေါင်းကမွေးကြိုင်တဲ့အနံကလေးနဲ့ตาရမှုကိုလိုလားတယ်လျှာကအရသာရှိတာလေးစားပြီးတော့ตาရမှုကိုလိုလားတာခန္ဓာကိုယ်ကကောင်းတဲ့အထည်တွေလေးထိတွေ့ပြီးตาရမှုကိုလိုလားနေတာ တခါမြင်ပြီးနောက်ထပ်မြင်ခြင်းနဲ့တခါကြားပြီးနောက်ထပ်ကြားခြင်းနဲ့အဲ့ဒီမြင်ခြင်းကြားခြင်းနန်းရှူခြင်းလည်းချင်းထွေ့ထွေ့ခြင်းနဲ့ဆိုတော့ဒီဆန္ဒတွေကိုကာမစ္ဆန္ဒလို့ခေါ်တယ်အဲ့ဒီကာမစ္ဆန္ဒဟာအောက်ကိုဆွဲချတာဖြစ်သောကြောင့်ကာမဘုံထဲမှာတင်ချီနောင်ထားတာဖြစ်သောကြောင့်အောရံဘဂိယတန်ရောစဉ်ကျူတချောင်းနဲ့ ခွေးတို့တရားချင်းခင်သူတော်ရှင်ပြိဿတ်တို့ကိုမဟောရီကျိုးရှိမရှိကြည့်ဖို့လို့အရာထဲမှာပြောတာတာတန်ရောစဉ်သမိတန်ရောစဉ်လို့ပြောတယ်ဟုတ်ကဲ့လားတာတန်ရောစဉ်သမိတန်ရောစဉ် ပစ္စည်းရလဲတန်ရောစင်မဟုတ်ဘူးတမိရလဲတန်ရောစင်မဟုတ်ဘူးပစ္စည်းရလဲတန်ရောစင်မဟုတ်ဘူးတကယ်တန်ရောစင်အစစ်ကသားကလဲတန်ရောစင်မဟုတ်ဘူးတမိရလဲတန်ရောစင်မဟုတ်ဘူးပစ္စည်းရလဲတန်ရောစင်မဟုတ်ဘူးတကယ်တန်ရောစင်အစစ်ကဟောဒီကာမစ္ဆန္ဒဆိုဆင့်ဆိုပရက်ရှာဒီဇိုင်းအားဖို့ဆင့်ဆိုပရက်ရှာလို့ခေါ်တဲ့ကာမဂုဏ်အာယုန်တွေနဲ့ပျော်ပါလို့တဲ့စိတ်နဲ့စိတ်ဆန္ဒလောဘ
ตัวเนี่ยเอ้ยปิสิโยสาตายแล้วเนี่ยผิดเลยสรุปปิสิริก็หลุบไปข้างหน้ามะหุปิสิโยสาบอกมาตรวจตาณีเนี่ยตายแล้วเนี่ยก็ผิดข้างหน้าปิสิยาสาฉิยามาบ่รู้บ่มาสาวนี่ไม่ปิสงรู้สิบ่รู้ๆๆอย่างเพราะว่าตะคูยัตติบ่อย่างด้วยปิสิสรุปฉิยะตลอดไอ้ปิสิบ่มาแต่ด้วยตาดาผิดนี่เนี่ยตายแล้วสิ ตั้งน่ะด้วยดาวดาพยามาปิสิกุพยามาหมอบูเด้เออกามิสันนะสรันตายแล้วสิจูดช่องมาไอ้จูดช่องเนี่ยฉีหนองยิงขันทายะได้สึกเลยอ่ะบะลุลุบิล้มหยอดได้สึกขึ้นหน่อยมะเนี่ยขึ้นหน่อยเนาะแล้วตะคูก็ว่าแล้วสิญาปาระตายแล้วสิญาปาระญาปาระสรทิกขณะสิสึกแท้มาอโลมจะผิด ปิ้นทันลาลุสิหลูริเปียวสึกซูเรสึกตูเรกูบ่ใจได้อายุเนี่ยด้วยสึกแท้มาไม่จีมันได้ผิดเด้ไม่ผิดพุล่ะผิดบ่เอ้อล่ะก็เลยญาปาระตันยอสินลูกขอเลยตู้เลยตันยอสินอมงตันยอสินลูกขอเลยดาวรลูริก็ใต้ตันยอสินลูไม่ตรัสจ๋าตนาหรตันยอสินลูน้าเลยจ๋าญาปาระสุเรโธตะอมงเตียหรตันยอสินลูไม่ทิญญาหูตู้ดอถ้าแล้วไปตันยอสินแม้ ပုံနဲ့စိတ်ကလေးရှိနေသေးတယ်ဗျထိုးမုန်းစရာအာယုံပေါ်မှာခဏခဏတတိယနေတယ်အဲ့ဒါကျိုးလေးကခြိထားလို့ပဲ
How do you Chidelu, the Diyadalu, Mona Luya, the Dimiao. Arab Yabarat Nahas in the court. Among Tayos and Aleve Shirawe. Eddie Tayos and so that Dijun and Nongwet had a say, Hablu, Lumia de Say, some genuine wood. Oh, Lumia de Say with Moja Wayat, Diluchia. Oh, sense of pleasure, desire for sense of pleasure, so that Kamis and that Judy Chong Choplet. Kamis and a puke dollars in Javara, so that Lumia de Puke Dolly. ติโจฤပြုတ်ဖို့ဆိုတာတောတဘံတော်မပြုတ်သေးဘူးတကယ်ရာကံလည်းမပြုတ်ဘူးသူ့ဂျာမပြုတ်အနာကံဂျာမပြုတ်တယ်ติโจနဲ့ချောင်းအတောတဘံအနေနဲ့ဖြုတ်နိုင်တဲ့ကျိုးကသုံးချောင်းဘာလဲဆိုရင်တက္ကရာဒိဋ္ဌိဝိသိကိစ္စာသီလပဒပရမတ္တပါဠိလိုတက္ကရာဒိဋ္ဌိဆိုတာခဏငါးပါးယုံနံတရားကြီးကိုအထင်မှားပြီးတော့ အတ္တတို့ဇီဝိတာတို့အတ္တတို့သာဝရမြဲနေတဲ့အရာတို့တဘောကတည်ရင်တဘောကကူးသွားတာတို့အဲ့လိုအတွင်းမျိုးတွေနဲ့ခန္ဓာ၅ပါးရုပ်ဝေဒနာသင်္ညာသင်္ခါရဝိညာဉ်လို့ဆိုတဲ့ခန္ဓာ၅ပါးတဲ့ကတခုခုအပေါ်မှာအမြင်မှားနေတာကိုတက္ကရာဒိဋ္ဌိလို့ခေါ်တယ်တက္ကရာဆိုတာတကယ်ထင်ရှားရှိတဲ့ခန္ဓာ၅ပါးကိုပြောတာဒိဋ္ဌိဆိုတာအဲ့ဒီပေါ်မှာမှားရွေးနေအယူဆက်တရပေါ်လာတာ ခန္ဓာ၅ပါးနဲ့ပတ်သက်ပြီးတော့မှားရွေးနေအယူဆက်တရပေါ်နေတာကိုတက္ကရာဒိဋ္ဌိဒါနဲ့တန်ရောက်စင်ပဲဒါဖြစ်လို့သူကလည်းစိတ်ကိုချီနှောင်ထားတတ်တယ်မှားရွေးနေအမြင်တစ်ခုကလည်းစိတ်ကိုချီနှောင်ထားတတ်တယ်တန်ရောက်စင်အဲ့ဒီနှောင်ကျိုးရှိနေတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းကလွတ်မြောက်တဲ့စိတ်ဆိုတာမရှိနိုင်ဘူးဝိသိကိစ္စ ဖရာတရားတန်ခါနဲ့ပတ်သက်ပြီးတန်တရားဖြစ်တယ်ကိုကျင့်နေတဲ့ကျင့်စဉ်နဲ့ပတ်သက်ပြီးတန်တရားဖြစ်တယ်အမြင်မရှင်းဘူးဩဝိသိကိစ္စခုနလိုအမြင်မှားနေတဲ့ပုဂ္ဂိုလ်တယောက်ဟာတန်တရားရှိနေမှာပဲအမှန်မမြင်သေးသမျှတန်တရားဆိုတာလားနေမှာပဲအဲ့တော့တက္ကရာဒိဋ္ဌိဆိုတာကင်းသွားမယ်ဆိုလို့ရှိရင်တော့ဝိသိကိစ္စဆိုတာလည်းပဲကင်းသွားနိုင်တယ် တက္ကရာဒိဋ္ဌိဝိသိကိစ္စနောက်တစ်ခုကသီလပတ္တပရမတ္တသီလဝတ္တဝါဟုဘာပြောင်းထားတာသီလပတ္တပရမတ္တသီလဆိုတာအလေးအထတစ်ခုဝတ္တဆိုတာလိုက်နာကျင့်သုံးနေတဲ့အချက်သီလဆိိုတာအလေးအထအပြုအမူအလေးအထလူတိုင်းလူတိုင်းမှာအလေးအထလေးတွေရှိ ဥပမာဆိုတော့ဒရိษံနေမှာလည်းသူ့ရဲ့အလေးထလေးရှိတယ်။ဆိုပါစို့ခွေးလေးတစ်ကောင်ကိုချီချီခွေးလေးရဲ့အလေးထပါတော့အိတ်တော့မယ်ဆိုလို့ရှိရင်ခြားခြားလဲပြီးတော့မှခွေးခွေးလေးအိတ်တတ်တယ်ဒါသူ့ရဲ့အလေးထအစားအစားတဲ့အခါမှာလည်းပဲပါးစပ်နေပဲစားတယ်လက်နဲ့စားတာမဟုတ် လက်နဲ့ယူစားတဲ့အလေးထားဒါသူ့ရဲ့အလေးထားဒီပြင်ဒရိษံနေလဲဒီလိုပဲအလေးထားလေးတွေရှိတယ်အဲ့ဒါကိုသီလလို့ပြောတာဒီနေရာမှာเนาะဝတ္တဆိုတာတစုံတစ်ခုစောက်တည်ထားတာအမှန်ပဲငါတတ်တတ်လွတ်စားမယ်တစုံတစ်ခုလိုက်နာကျင့်သုံးမှုရစီကံချက်ကလေးလောက်ထားတာဒါဝတ္တလို့ခေါ်တယ်အဲ့ဒီသီလဝတ္တနဲ့ပတ်သက်လာတဲ့မှားမှားယွင်းယွင်း သုံးသက်ဆင်ကျင်ပြီးတော့လိုက်နာကျင့်ကြံနေတဲ့မှားရွေးတဲ့အယူဆတရားကိုသီလဝတ္တပရမတ္တလို့ခေါ်တယ်သူလဲမှားရွေးတဲ့မိစ္ဆာဒိဋ္ဌိတစ်မျိုးပဲဆိုတော့တန်တရားဝုကလွတ်ဖို့ရအတွက်အကုသိုလ်တွေနဲ့နဲ့နဲ့များနဲ့တော်ဘာလို့ရအောင်ခွေးလူနေခွေးလူစားခွေးလူကျင့်ခွေးအကျင့်ကိုစောက်တည်တာခွေးရဲ့အလေးထတွေကသီလ ခွေးအလေးထတိုင်းလုံမယ်လို့စောက်တည်တာကဝတ္တအဲ့ဒီသီလနဲ့ဝတ္တစောက်တည်လို့ရှိရင်တဏှာဝုကလွတ်တယ်ကိလေသာတွေကဆင်းကျဉ်နိုင်တယ်လို့ယူဆတာကပရမတ္တတဲ့ဟောဓမ္မမှာရင်ရင်အတွေးကိုတွေတကယ်လက်လက်တွေ့ဖျားလက်ထက်ကဒီလိုခွေးကျင့်ကျင့်နေတာတို့နွားကျင့်ကျင့်တာတို့ဥတောင်းလိုကျင့်တာတို့မြောက်လိုကျင့်တာတို့အစုံနဲ့ပဲ
ตริษันนี่แหละอัจฉินโหไล่ขึ้นน่ะยีเวเสกก็ก็เนี่ยเมษวะพยาก็ไอ้อัจฉินนี่เนี่ยปัดตะลายทีละปะปรมาตะตุยะจีมันเจไม่อยากรู้เด้คุยโหลขึ้นบาผิดตรงสุตะคารงว่ากกุระวฏิกะตกมาเสียเมษวะพยาฮ้อล่ะไอ้คุยโหลขึ้นคุยผิดผู้ไปสิเด้บาผิดเลยตรงสุตะเฉิงลงคุยใส่บวยบีคุยโหลนี่ล่ะคุยบัวเนี่ยไม่หนีเวอูล่ะ นี่ดิน้อโลจินน้อผิดผู้ไว้สิดิบาโลตรงสึกกูว่าน้อเนี่ยน้อสึกมวยนี่ล่ะโหดูสึกมวยมาหลุผิดတော့มาบ่น้อสึกมวยน้อပဲဖြစ်มาบ่ဟုတ်တယ်မဟုတ်လားအဲ့ဒီအကျင့်မှားတွေကိုသီလဗုဒ္ဓပရမတ္တလို့ခေါ်တယ်သို့တော့အင်္ဂလိပ်လိုဘာသာပြန်တဲ့အခါသီလဗုဒ္ဓပရမတ္တကိုပေါ့ပေါ့လေးပြန်ထားတယ် right and rituals ဒီဘာသာပြန်ကတော့မမှန်ဘူးပေါ့ right and rituals ကအ အခမ်းအနားတွေ ပွင့်လန်းတဲ့ပင်တွေ ceremonial ဘာသာရေးနဲ့ပတ်သက်တဲ့အခမ်းအနားတွေ right and ritual ဓာတ်တွေကိုသီလဗုဒ္ဓပရမတ္တလို့ပြန်တယ်မှားတယ်ဆိုလိုတာကခွေးအကျင့်နွားအကျင့်တွေပေါ်မှာတန်တရားဟောကလွတ်နိုင်တယ်လို့မှားရင်းစွာသုံးသပ်မှုဒီလိုဆိုလိုတယ်နော်ဒီအကျင့်တွေနဲ့တန်တရားဟောကလွတ်ပြီးတော့ကိလေသာအတ္တဝါတွေစင်ကြယ်နိုင်တယ်လို့မှားရင်းစွာသုံးသပ်မှုကိုပဲသီလဗုဒ္ဓပရမတ္တလို့ခေါ်တယ် ဟောခန္ဓာ၅ပါးနဲ့ပတ်သက်ပြီးတော့မြဲတယ်ခန္ဓာ၅ပါးနဲ့ပတ်သက်ပြီးတော့အတ္တလို့တက္ကရာဒိဋ္ဌိကမှားတယ်သီလဗုဒ္ဓပရမတ္တကြတော့အကျင့်နဲ့ပတ်သက်ပြီးတော့မှားတယ်ဟောဒီအမှားနှစ်ခုအမြင်မှားနှစ်ခုရဲ့ထိုအမြင်မှားနှစ်ခုလက်ခံကျင့်သုံးနေသည့်အတွက်ကြောင့်တန်တရားဖြစ်မှုဝိသိကိစ္စ အဲ့ဒါတန်ရောစဉ်သုံးပါအဲ့ဒီတန်ရောစဉ်သုံးပါကိုသတ္တဗံပုဂ္ဂိုလ်ကတော့ဖြတ်လိုက်နိုင်ပြီတဲ့သတ္တဗံဖြစ်သွားရင်အဲ့ဒီတန်ရောစဉ်မရှိတော့ဘူးခန္ဓာ၅ပါးနဲ့ပတ်သက်ပြီးမှားရင်တာမရှိဘူးအကျင့်နဲ့ပတ်သက်လာလို့ရှိရင်လည်းမှားရင်တာမရှိဘူးခွေးလို့ကျင့်နွားလို့ကျင့်ကျင့်တဲ့အကျင့်နဲ့တန်တရားကမစင်ကြနိုင်ဘူးတန်တရားကမလွတ်မြောက်နိုင်ဘူးဖြူစင်တဲ့စိတ်ဓာတ်မရ
ตัวนั้นจินเซนนี่เนี่ยปัตติภิปามตันเนี่ยไม่ใช่หรอกอ๋อตัตตะบันปกุผิดตัวแล้วสิตันยอสิงจูง5จองเนี่ยก็อ้าว6จองมาฉีทาได้ตันยอสิงจู5จองเนี่ยก็3จองปยุตตัวอนาคันผิดรู้สิแล้วท่านณช่องแทบปยุตตัวจูเป็น1จองปยุตตัว5จองปยุตตัวอีเอ้อล่ะสิอนาคันปกุเรามาล้มหยอดได้เสยสรแล้วไม่ได้กู อัตถมาฉีทาได้อุฑัมปากิยะตันยอสิงงามิวจันนี่ดิเรไอ้นี่อุฑัมปากิยะตันยอสิงซะอัตถกะนี่ฉีหนองทาได้จูบาจูฤดูนี่รูปรากะภิมะพุทโมรูปะสัมปอมมาตัดแม่นี่ กามกุงอายุนี่ก็ส่งลงไหนเนี่ยทุกกามกุงอายุนี่ก็ส่งลงลุยยาลาเรชันนาลีจารุเมตติเดชะเอาเกินดาวสันชันนาลุขอเลยกามกุงอายุนี่ก็ส่งไหนลุยาลาเรจูมีพิจิตรสันชันนารูปะสันชันนาทุรูปะสันยังยาวลามะรูปะผงเยบวะเอราดีบอมาตรวจดามุลีอะมาเปียดดีบุ อ๋อกามิสันดาสุเรกามกุมโมมาตรวจดาราโรปยัตวาวีกามะกุเผชาไล่ลุยาลาเรสันชันนาเนี่ยทุสันชันนาจองผิดปอลันในเนี่ยบ่มัวกูโรตรวจดานี่ตรงเมดารูปะรากะโรขอเลยทีนี้รูปะสอรูปะสังกูเปียวเลยอรูปะรากะอรูปะรากะสอเอรลุยุคอธิโกไม่ใช่กูนันตยาตะตะเนี่ยผิดเดอรูปะ4กุมอรูปะ3 เอออรูปะสัมมาตรวจดานี่เดตนาโลภะทุกอรูปะสัญญาญาณในเนอรูปะบ่งบอกว่าตัดตันสิเรชันนาเรยุคขณะกูจิไม่ใช่ดิสิกขลีจิเป็นส่วนได้ลดละเดชันนาเรเข้าใจบ่ก้องไก่เดรุขณะเดรุสอยุคสิมาผิดตาหมดละสิกขลีจิส่วนผิดเสียเจ้ามาไม่ใช่หรอกเนาะยุคสิดิด้วยปฏิณาริยะอัญญาจิโก เอ้อสิกขลีจิဖြစ်တဲ့ဘုံအရူပဘုံကိုတွေ့တာမှုဆိုတဲ့တရားစဉ်တွေကသွားတွေ့နေကြတယ်။ကြည်တဏှာရဲ့
เนเปยะบลาวเจตะเลสรสินะจิกามกุงอายุนี่โหลลไล่เปลี่ยนลงเช่นเลยสัมโมตั้วด้วยเอ้าถ้าจูลุขอรูปาราคะอรูปาราคะถ้าโลภะเยนามะฤทธิ์ไปกုံรูปาราคะอรูปาราคะโลภะเยนามะพยาบาทะสรดอทะเยนามะตักกายะเดฐิทีละปะปรมาทะสรเดฐิเยนามะตุรุทุกขะเปยนี่ รูปารากะอรูปารากะหอดิจูเนช่องถัดตวยล่ะมานะกูเยอี้ตวยเนี่ยปัดเสร็จพี่แล้วอถิญชื่อนี่อถิญยอกนี่กูเยอี้ตวยบ่มาอากูยงจิหมู่ถิญญ์อยู่ซ้ําหมู่นี่งาสรแล้วอตวยเนี่ยตวยนี่ล่ะงาลุ่นไหนเนี่ยสรแล้วอตวยนี่ตวยนี่แหละมานะ กันสิลขอเลยที่มานะก็เลยอันนี้อลอมยาได้มานะดีอตวยนี่ဝင်နေလို့ရှင်တရားတို့တရားမြတ်မရနိုင်ဘူးရှင်ဒုရုဒ္ဓလို့ပေါ့ရှင်ဒုရုဒ္ဓကငါစัจจဝလာတထောင်ကိုဒိဗ္ဗစက္ခုနဲ့တပြိုင်နဲ့ကြီးနိုင်တယ်ဒိဗ္ဗစက္ခုနဲ့စัจจဝလာတထောင်ကိုတခါတည်းနဲ့ထိုင်ကြီးနိုင်တယ်လို့ဆို ဒီအတွေးလေးဝင်နေတဲ့ကြောင့်ရဟန္တာမဖြစ်ဘူးသူရုပ်တဲ့မာနလေးခံနေတာအဲ့ဒီမာနဟာအထက်ကျိုးတဲ့နောက်တစ်ခုဥဒ္ဒစ္စတမာရိရဲ့ဆန့်ကျင်မဲ့စိတ်ကငြိမ်းချမ်းမှုစိတ်တွေမငြိမ်းသက်ဘူးအဲ့ဒီစိတ်တွေငြိမ်းသက်မှုကင်းနေတဲ့စိတ်တွေကြောင်းချောင်းချားဖြစ်နေတဲ့တော့မို့ သမารိမရနိုင်တဲ့စိတ်လေလွင့်နေတာမျိုးလေးတွေอ่ะဒါဥဒ္ဒစ္စအဲ့ဒီဥဒ္ဒစ္စကလည်းပဲတန်ရစဉ်တစ်မျိုးပဲသူကလည်းခြိနှောင်ထားတတ်တဲ့စိတ်ကိုမာနကစိတ်ကိုခြိနှောင်တယ်လို့ဥဒ္ဒစ္စဆိုတဲ့မငြိမ်းချမ်းမှုကလည်းစိတ်ကိုခြိနှောင်ထားတယ်ကြည့်လေမငြိမ်းချမ်းတဲ့စိတ်ဆိုတာတခါတခါခဏခဏပေါ်လာတတ်စိတ်ပူတတ်တဲ့လူတွေမှာခဏခဏမပေါ်ဘူးလားပေါ်ပါရဲ့ပေါ်တယ်စိတ
Chalet tayo sin eh. Mana Odisa Awesa Amamadivu Amarigo di nere Awesa Amamadivu Amarigo di nere Amarigo di nere ago vadugudu Amandire lutin nere Hori Awesa sore chua Alonde muevido Tualeve Lombientane Chude chaume Amati muha Shuti a chopshapilu meyana in a hamu tayose medule Ero Paulaido Attack a china on that dance in Jua, Nami Ude, Rubaraga, Arubaraga, Mana, Odisa, Awesa. Eri Tayos in Juri, Loa Kindavi, Tayos in Ju, Sam Yuzalon Kindavi, Sure Kama, Lumiao de Se, Sura Lama. And Nagam Shi in Damabe, Melula Dibu. ตาเส้นจูงามอยู่จันนี่ดิเรยานัพพิปิสรมะลงละตะจำโมยานะปุคคุตาแลวิมุตตะสิทธิ์โตลุ่มหยอดเดสิทธิ์ศีเดปุคคุโลติโลขอยะแกผู้นี้โลดิรุ่มหยอดฉินเนลุ่มหยอดเดสิทธิ์กระเรโอยะฉินเนตะแกพุทธะฮ้อปะเดลุ่มหยอดเดสิทธิ์มิ้วเลโอยะฉินเนมาลุจะมะ ลุ่มหยอดได้สิทธิ์หาพุทธเตียรอตมุพุทธบาตาฉิเส้นเยปั้นไถ่สรอารมณ์ดีจาบิโดดฤดูบาลุ่นนี่ดาลุ่นโนเมยสิทธิ์ตักคลีลุ่มหยอดผู้ลุ่นนี่ลุ่มหยอดได้สิทธิ์ยาผู้ลุ่นนี่จาดาภิลุ่มหยอดได้สิทธิ์สรเฮายาอ๋อลุ่นนี้ศีดล่ะศีเดลุ่นนี้ญาสรเดมา ลุ่มหยอดได้สิทธิ์ยาผู้ลุ่มหยอดได้สิทธิ์สรฉะเจญญีดีกะนี้ผิดดีกะนี้ผิดตัวดาบ่ฮู้ดีกะนี้ยินเจ็ดตัวดาบ่ฮู้ทะเพียงๆเนี่ยยินเจ็ดล่ะอาจารย์เตียรี่ติติมะโลเวติติมะอนุเลยะนี่พี่แล้วทะเพียงๆยินล่ะอ่ะเอ้อแล้วเวลุ่มหยอดได้สิทธิ์หาแล้วเวอนุษาเลยะนี่ทะเพียงๆยินล่ะ เอริชี้ท่าได้ล้มหยอดได้สิทธิ์อาชีการนี้ทะเพียงๆยินหลอบาลุ่มเลยบาริยี้จี้ได้เลย
อโจเตียะကိုလိုလားလို့ရှင်အကြောင်းတရားကိုတိဆောက်ရမယ်ဆိုတာဒါဗုဒ္ဓရဲ့ပရက်တစ်ပဲလမ်းညွှန်ချက်ကအโจလိုခြင်းဘာလို့ရမလဲအကြောင်းကိုတိဆောက်ရမယ်ဟုတ်ကဲ့အโจလိုခြင်းအโจကိုတိုက်ရယူလို့မရဘူးအကြောင်းကိုလိုရတယ်ဒါဟုတ်တယ်ပေါ့အโจကိုတိုက်ရယူလို့ပဲရအကြောင်းတရားကိုဖန်တီးပေးမှအโจတရားရမှာ ဒါကြောင့်အကြောင်းတရားကိုဖန်တီးဖို့စေတောဝိမု ക്തി လို့ခေါ်တယ်လွတ်မြောက်တဲ့စိတ်ကလေးရဖို့ရအတွက်မယဉ်ကျက်သေးတဲ့လွတ်မြောက်တဲ့စိတ်ကလေးကိုပို့ပြီးတော့ယဉ်ကျက်လာအောင်ဘယ်အကြောင်းတရားတွေကဖြစ်စေနိုင်တယ်လို့ဆိုတာကိုမြတ်စွာဘုရားကမေဂိယတုတ်တံမှာဟောထားတာရှိတယ်မေဂိယတုတ်တံမှာဟောထားတာရှိတယ်မေဂိယတုတ်တံဖြစ်ပေါ်လာပုံစံလမ်းလေးနဲ့နဲ့ပြော မြတ်စွာဘုရားတခါတော့ကစာလိကာလို့ခေါ်တဲ့မြို့အဲ့ဒီမြို့နားကစာလိကာဆိုတဲ့တောင်ပေါ်မှာသတင်းသုံးနေထိုင်တယ်တောရကျောင်းမှာနေတယ်ပေါ့မြတ်စွာဘုရားကိုအနိကပ်ပြီးတော့ပြုစုနေတဲ့ပုဂ္ဂိုလ်ကရှင်မေဂိယလို့ခေါ်တယ်ရှင်အနန္ဒမဟုတ်သေးဘူးအဲ့တော့ရှင်မေဂိယကမြတ်စွာဘုရားကိုအနိကပ်ပြုစုစာလိကာတောင်ကနေဆင်းပြီးတော့ နေ့စဉ်ဆွမ်းခံကြွားတဲ့ရွာလေးကဇန်တုဆိုတဲ့ရွာလေးကိုဆွမ်းခံကြွားတယ်။တနေ့ကျတော့ရှင်မေဂိယဟာဘုရားမြတ်စွာဝေကြီးဝေပြူးပြီးတော့စာလိကတောင်ပေါ်နေဆင်းပြီးတော့ဇန်တုဆိုတဲ့ရွာလေးကိုဆွမ်းခံကြွားသွားတယ်။ကြွားသွားတဲ့အခါမှာတအိမ်တစ်စုံဒီကရုံမှာများလောင်းလူတွေဆုံးလေးတပိတ်ကလေးပိုက်ပြီးရတာလေးနဲ့ကျင်납ပြီး မြူရဲရွာထဲမှာရှိတဲ့လမ်းဘေးမှာဇေယခလေးတွေကုသရှင်တွေကဇေယခလေးတွေဘာလေးတွေစောက်ထားကြတယ်အဲ့ဒီမှာပဲထိုင်ပြီးတော့ဆုံးဖုံးပေးတယ်ဘာလို့လဲဆိုအဝေးကြီးဆိုပြန်မတဲ့နိုင်အောင်ကြောင်းရှင်းတော့ကကြောင်းမှာဆုံးစားကြတာနဲတဲ့ဆုံးခံဆုံးခံပြီးလို့ရှင်မြူရဲရွာထဲမှာသို့မဟုတ်မြို့ပြင်လေးမှာဇေယခလေးတွေစောက်ထားတာရှိတယ်အဲ့ဒီဇေယပေါ်တက်ပြီးတော့ရေလေးပါလေးလွယ်လွယ်ကူကူရမယ့်နေ
Eri miyo ani ba ma. Taisai nying da de to ok liri, to rang liri, uyen liri. Ludu mishu tuire niyari gu chenka cha. Ta payala taka yanori ye nivu ni nivu. Sangha dware. Tata pay phomi jare. Sabadu. Akuke nai ne biyo vese. Shinai lao. Kona nai shinai lao. Chongani twa la biro. Shinai ko nai shinai lao. Songkhan biro. Soma phomi bire ka. Dwe kli se piyan loe biro. Tintore niya u chua ta jare. Taisai nying dame niya li u toa. Simbegiya le eri nima. Kala ghenga sura mik eri zandu yuwa kanji ma. Miji kimi kila sura miji tziya sini. Kimi kila lo khore miji. Eri kimi kila sura miji ma. Luri saibyo thajare dea uyanyi da kushi. Say lo so lo dea uyanyi ya yek awada along ka. Nege ma zo duwa mishiu ese de. Kimi kila ji, kanji gane, shau lambi ro dwaro, eri dea uyanyi yao dwa. Dea uyanyi re, wanlai thane, tu se liya, jinnu dwa. Ha, di ni apien, di ato wa yin, te koma ve. Yaswa vyaga, kwenju me se, ha, di ni apien la vi ro, di ato me. Eri lo se ku ne, chong bian dwa le, salika tong bian dwa le. Bian dwa vi ro, phyasi wun, wun bi. Shinbiyare, Dviro Songhan Dwa, Songhan Songsabhi Bhyama, Kimi Gila Mye Ganye Ga, Teya Uyanyi Dikhu Dwele Bhyama, Teitaya Rave, Teisaite Nyengdete, Erima Dviro Diyatou Chinna Siti Paude, Erima Dwa Dviro Diyatou Chinna. Yaswa Bhyaga, Pudhuwa Bhalo Chinna Solo Chin, Chawan Chore Gu, Sinyan Chile Siti, Mnyera. Tu Sai Kuyin Lara Ha, Tama Mahobhu, Eri Shoga Chakali Chini,
แต่โลกมาหลุดแล้วหลุดแล้วก็เอาไปเลยชั่วแค่กลิ่นฤทธิ์นี่มั้ยกูไม่นี่แต่สารังกลิ่นฤทธิ์ชื่อจักเลยป่ะถ้าที่บัวก็สารังหมดอดิกะสารังนี่เจ้าผู้จะว่าเลยมั้ยพ่อพี่รู้เลยตะดิถ่าได้คําว่าตะชู่เนี่ยยောက်ตัวลงสิไส้แท้มากินรู้ได้เนี่ยสิดุไส้แท้มาเปาะตัวได้เนี่ยสิดุไม่เปาะได้เนี่ยแล้วสิดัดเสียขันษาเจ่นเนาะทุษันเนี่ยตีลงไม่เข้าหูไอ้เมฆิยะ ยันหนอก็เลยไอ้อุ้ยเนี่ยဝင်ไล่ตาเนี่ยตะเบยเนี่ยตู้ไส้แท้มาตึกจีนูตัวยัสสอพะยาก็ตู้ไอ้อฏิสัณณะนี่ကိုเปลี่ยนจี้ไล่တော့ดีชิเมกิยะตะคู่ต้อบัวมาตูอ่ะบะยินผิดไปแล้วไอ้อุ้ยเนี่ยมาตูอ่ะนี่แกพูดเราถ้าจังว่าไส้แท้มาจีนูล่ะถ้าฤาตูมันไม่นี่ตูไม่ติดอุ้ยไอ้เตยเป่งยิ้งดิก็ตู้ไส้แท้มาป้อล่ะไปมั้ยลูกตูไม่ติดอุ้ย มันไม่รู้ญัสสอพะยาก็ไม่ตั้วเสียจริงตั้วเองตุเตียะมาหมอบอะไรเนี่ยตุเนี่ยไม่ตอรู้ซะติบาบลุรู้สออฏิฏฐงก็ไอ้นี่มาบะเย็นอเนเนซู้สั่นแก่ได้เนี่ยสรอกไอ้อุเย็นเนี่ยဝင်ไล่ลงสิยะหันใส่เปี่ยวไปมิ้นใส่ปอกมาเตจาได้ดาမျိုးก็เลยสิเตดาเนาะเอ้อเจ้าหมู่พะยาก็คุ้มไม่อยู่จริงมุคุ้มไม่อยู่จริงน่ะโหญัสสอพะยาก็ ဒီလိုပြောပြနေရင်သူယုံညီမယုံမှာဆိုပြီးဘုရားဘာပြောတော့ဆိုမိဂိယရဲ့ငါတစ်ပါးတည်းရှိသေးတယ်နေပါအောင်နောက်တစ်ပါးရောက်လာတော့သွားတာပေါ့ချိန်ဆွဲပြလိုက်တာဟုတ်ကဲ့နောက်အဖို့တစ်ပါးရောက်လာပြီဆိုရင်သွားတာပေါ့အခုငါတစ်ပါးတည်းပဲရှိတယ်ဆိုတော့သူကဘာပြောတော့ဆိုအရှင်ဘုရားတဲ့အရှင်ဘုရားကဘာမှလုံးเสียမရှိဘူးတဲ့တရားတို့တရားမြတ်တွေအကုန်ရပြီဘုရားဖြစ်နေပြီပေါ့အရှင်ဘုရားမှာလုံးเสียခြ
ตัวเมียสอบยาก็ถ้าพี่เราไม่จริงเนี่ยในบ้านอุ้มไม่กี่อย่างงานบ้านอะไรสิ่งใดเนี่ยนอกจากว่าเราตัวเราพอไม่อยากพูดตัวจะไปทับอยู่ต้องจริงใจเอาเบี้ยลูกไม่อยากหรอกเมียสอบยาบ้านไม่จริงเลยเดี๋ยวอาทุ่มไม่รู้เบี้ยแล้วดูว่ากังวลเสียไม่ใช่ว่าหูเลยเสียใจจะตัวเราพอคุณไปเลย คนเลยไปเลยอะไรที่เอวยังไม่กูเชื่อเลยวิตัวเราละคนเลยยาวอยู่ตัวเป็นยังบัวรุ่งอ่ะทั้งเอเดียเป็นยังลีมันตัวไทยดูอะไรตีละโหตัวเป็นยังดีอ่ะเนี่ยสับยามันมีเนี่ยเด็กกับเป็นยังดีอ่ะพี่ยายเนี่ยนอนเรามาบอกไอ้สิ่งเมื่อกี้อ่ะที่อาทุ่มลูกตัววิธีเป็นยังเลยทั้งเลยว่าบาริปอลาร์รู้สึกตัวไทยนี่เรื่องจริงตัวก็ตัวนักเรียนยี่เนี่ยเป็นยังยี่เพี้ยละ สิ่งที่นะสิ่งกูได้เลยสิ่งกูสิ่งนั้นนี่ทุกคนดูเป็นยังไงเวลาเลยไอ้นั่นอันนั้นสั่งเจนเลยแต่ที่ก็อันนั้นก็ไม่ติดไหนเนี่ยจำได้อะไรแต่เมื่อรู้ได้มาสิเด็ดอะไรเด็กเยี่ยปงยี่ดีพอแล้วทุกคนดูเป็นยังไงเวลาเวลาที่จะจำเบี้ยนี่มามาไม่ได้ไม่เบี้ยใช่ยันนี่เนี่ยโอ้กามาวิ่งเตะดีพอแล้วไรท่าสิ่งกู มันสิ่งขันธ์อะไรสิ่งที่ถ้าเรื่องอะไรที่ตัวเรียบารีเรื่องอะไรเราสู้กามาวิจัยการเราสู้เลยกามกงขันธ์สัจจะสิ่งที่พอเลยเพียงสุรามีว่าพิจารณาจิตมาโมเป็นเนี่ยยันดูอารมณ์ยาระไปเลยอารมณ์ยาระเช่นเจ้าเอเดลุดีเออุยเนนีเรเช่นมาเวฮะดิลูว่าตั้งกี่กูปงกันเนลุสวีโรพังคอลาเลย พังคนละเรื่องก็จะเราไม่ใช่ดีเลยดีกองพังดีกองทองใช่ดีกองตัดสูบีโร่เปล่าอะไรสักเอริอดุยดีเด็กเขาเว้นอะไรอย่างเงี้ยเขากันละโอ้โชคเดชสุดาดีพันสิชงน้องน้องเพื่อตัดเชื้อสุดาดีทว่าอดุยดีเว้นอะไรดาบจะมาเราวิ่งเด็กกันหรือคนสิ่งที่ดูแลเลยฮะดีกองเดาสู้ละแล้วดีกองเซฟเชื้อตัดสุดาฮะ อดุยดีเว้นละเอร่าเนี่ยเดี๋ยวนี้เป็นเว้นดาวิดเออดีกองนี้ตอนนั้นเมื่อกองนี้พันสองร้อยเลยชกสบีโร่เว้นดาวิดเนี่ยเส้นตับเชื้อสุดเลยอดุยดีมาดูเว้นละกามาวิดเว้นเนี่ยพยาบาลวิดเว้นเนี่ยเว้นดาวิดเว้นเนี่ยเดี๋ยวอาทุบอะไรสมัยเดี๋ยวมาเว้นแม่เนี่ยดาริจิเวตุเมียสีเรามาเมียนละเนาะเปลือกเชื่อตรงนี้ตู้ใส่เทมาอ้าอ้อตัวเลย
อมลีဖြစ်มาဖြစ်ရတယ်ဒီတဲ့ကိုငါလာတာတရားထုတ်ဖို့လာတာအခုကြည်စံငါတွေးနေလိုက်တာမင်းစိတ်ပေါက်ပြီးတော့ကြည်စံတွေးနေလိုက်တာကာမဂုဏ်စိတ်တွေကာမဝိတက်တွေကလည်းပေါ်လိုက်တယ်ပြဘာရဝိတက်ကတတ်လို့ဖြတ်လို့မှုတွေပေါ်လိုက်တယ်ဝိညာဉ်တော်ဝိတက်ကညှင်းဆဲလို့မှုတွေပေါ်လာတယ်ငါဟာသာသနာဘောင်ဝင်လာတာတကယ်ယုံကြည်ခြင်းနဲ့ဝင်လာတဲ့ပုဂ္ဂိုလ်ပါဒါတွေငါလိုချင်လို့ဝင
house. Mendina. Tudo miasa biaga tita re. Eri niya doyen dari wenle mesa tita. Papilo ronse. Upan nida ya pisioni. Niya zuraga upan nida ya pisio. Awa dobi upan nida ya pisio ina pisioni. Niya tana dakuha. Lugu akone taupan daku benai. Pogalobi upan nida ya pisio ina pisio. ปกติเอากันเลยอาการเนี่ยท้อบันคุกไปไหนจิมาร์เนี่ยท้อบันจะคุยจอมมือลูกจอมไม่พิจารณาไม่เข้าหูเด็กว่าใส่กูใส่ตานี่พยายามบีรบอลอะไรเอรีอดุยรีนี่เสียทานเนี่ยพัดยามาไม่ยาวูใส่เบียร์เลบียร์เนี่ยเอรีอันนี้ทัวร์ลังเกทัวร์ลังเกมีอะไรสักอย่างเช่าเนี่ยเช่นเบียร์เดี๋ยววิโรดีอาทงลูกตัวเรียร์ อดุยรีนี่เสียวิโรดวิโรพยานลังเกียร์เลยพัดยามาไม่ยากเก๋วกำกงข้าราชเนี่ยอดุยรีท้อท่านเนี่ยอดุยรีนี่เสียลูเร่ตับเช่นนี่เสียลูเร่อดุยรีเอรีอดุยรีก็ดวิโรใส่กูชินนองท้าวิโรนอกเช่นนี้ดีด้วยจ้ะดวิโรพัดยาดูมาไม่ยากเก๋วพี่อาสุรมาไม่ชอบยากเก๋วอะไรมาเตียฮอร์เมกี้ยาเด สิ่งเหล่านี้ลุดตัวบุษราลมยาวเดชยาบุษราลอยรำมาบุไม่ยินจะได้ลุยยินจะอ่อนลุบุเจ้าเดียร์ไม่มาลุนี่ดีเลยเอริเจ้าเดียร์ดีกับบารีเลสเลยนั่นแปลว่าไม่มาลันยมุใครไล่ไปไหนเนี่ยไม่กงสุกงดูเลยจะคุดที่ดุยริบเป็นลูกชาวเมสุเรใครไล่ไปไหนเนี่ยเสียดมาลุเรฮักเลียนามิจันโอคอร์ ดันนั่นแหละนั่นเป็นเนี่ยมีกุญแจตีลาพิเศษของมูลูเร่กุญแจเดียร์เนี่ยยังส่วนยังในจันทร์ว่าแม่ปาริมอคาดาวราตีลาซาร์เร่กุญแจเดียร์เนี่ยพิเศษของมูลูเร่นับไปกระทาเซมิวสกัดเซมิวตุมิอาสิกาจาวูเร่ส่วนวิพิโอจาร์เร่ที่เซกาสุราเล่ไม่ได้มาเที่ยวเด้อ ภาษาการีน่าท้อมเลยสิอภิสากระทาโลภะสุรามัทธายาบุสุเรอันเนปัตเตเดสกามิโอริมีมีมีน่าท้อมเบียเมรตันโตดีกระทาชีดาลีเนยองเอเมสุเรสกามิโอริมีมีน่าท้อมเมรอัตตันตระกระทากิริดาลีเนสิเนมยโนยาบุเก่งกว่าลลลาองดีเมสุเรนีนีดีเนปิโอปิอันเนสกามิโอริโกเมน่าท้อมเบียเมปาวิวิกากระทา ลุลลลลลกุลุสิลุเดียบอมาดาสิญญุปีรณีเดอันนี้ทำอยู่สิ่งเลี้ยงเจ้าจ่าเดสกามิโอริกูน่าทำบิดอเบียเมอ๋อที่สกามิโอริฮะเตยบิดอเยจีเดตันเลขะกัจฉาคิริดาริสุระเผทุเบียเมมะก้าวเนเป็นเนก้าวเนเวมะก้าวนาอุเผวีก้าวนามะก้าวนาอุเผชาบีก้าวเนเวกูจึงจะปวามยาบุสุระเสกุมวยเม เอร่าเรื่องมวยบุตรใจดอนเนี่ยสกายเรื่องยามยานาทองเบียงเขาเดินเรื่องสกายสุระเอเมดามาดามุชิระแต่ยานนาไลลุชินแต่ยานก็ยานลาเรอดีเลียกูมีอายุยาวเนื้อตัวสิระถ้าเดี๋ยวจะรับบ่แต่ยามวันลูกกระชากเสบ้าสระที่นี่มาสกายกูที่สกายมีว่าคนนั้นก็ตัวเราเก่าเนี่ยเป้าเนี่ยขามา กลายหน้าไม่ได้สิไม่ก้องสวยก้องสีกันมาที่สกามิโอจามาเด็ดดิบินลูซีตัวลูกที่สกามิโอจามาบอกผู้คนที่พูดภาษาสีตัวเองพยายามเว้ยกิสาเว้ยจามาเว้ยเข้ากันแต่คนที่ไม่รู้สีตัวลูกจริงได้ไม่เข้าเว้ยสกามิโอเว้ยจามาเว้ยก็ไปไหนสีตัวเองก็ไปไหนผู้จะเอาไม่จามาเว้ยแล้วตัวเราเนี่ยเป้าเนี่ยขามาฮอริสกามิโอจามาเนาะตีลากระชา Kuchin diyan e padde desaka, tamari gata, pinya gata, pinya ne padde desaka, vimoti gata,
สิเยลมยอมหมู่เนี่ยปัตตะเตสกาวิมุตติญาณทัศนะกถาลมยอมปี้တော့ยาได้อติญญาမျိုးเนี่ยปัตตะเตลมยอมมันตี้ได้อติญญาကိုยาရှိစေတတ်တဲ့စကားမျိုးเนี่ยปัตตะเตสกาမျိုးတဲ့အဲ့ဒါကိုကထာ 9 မြတ်စွာဘုရားဟောတာနံပါတ်1မိကောင်းစေကောင်းရှိရမယ်နံပါတ်2ကထာစကားတွေကိုနားထောင်ရမယ်အဲ့လိုနားထောင်ရင်မယဉ်ကျက်သေးတဲ့စိတ်ဓာတ်ဟာယဉ်ကျက်လာနိုင်တယ်မလွတ်မြောက်သေးတဲ့စိတ်ဓာတ်လွတ်မြောက်ဖို့ဖြစ်လာနိုင်တယ်နောက်တစ်ခုကဘာလို့ဆိုရင်အရတ္တဝီရိယကျိုးပန်းအားထုတ်မှုလိုအပ်တယ်ဆိုတဲ့ဝီရိယနဲ့ပတ်သက်တာ ပြည့်စုံရမယ်ကြိုးပမ်းအားထုတ်မှုနဲ့ပြည့်စုံဒါဖြင့်ဘာအတွက်ကြိုးပမ်းရမလို့ဆိုအကုသိုလ်တွေဖြစ်လာရင်ဖယ်ရှားပစ်ဖို့ကြိုးပမ်းရမယ်ကုသိုလ်တွေမဖြစ်သေးလို့ရှင်ဖြစ်လာအောင်ကြိုးပမ်းရမယ်အဲ့ဒီကြိုးပမ်းမှုနှစ်မျိုးနဲ့ပြည့်စုံရမယ်တဲ့နောက်တစ်ခုကလိုအပ်တဲ့ရည်စွေးရပါတော့ဆိုပညာဥရိယတရားကာမိနိယ ဖြစ်တာပြတ်တာသင်္ခါရတရားတွေရဲ့ဖြစ်မှုပြမှုကိုမြင်တဲ့ပညာကိရေသာဆိုင်ခဲကိုဖောက်ထွက်ပြစ်နိုင်တဲ့စွမ်းဤထမြက်တဲ့ပညာဝိပဿနာပညာမဲ့ပညာဆိုတဲ့ဒီပညာမျိုးတွေနဲ့ပြည့်စုံအောင်ကြိုးစားရမယ်တဲ့အဲ့ဒီလိုကြိုးစားမှလွတ်မြောက်တဲ့စိတ်ကလေးဟာဖြစ်ပေါ်လာနိုင်တယ်အဲ့ဒီအချက်အခုပြောခဲ့တဲ့၅မျိုးမေစေကောင်းရှိရမယ် ကထာ၅မျိုးကထာ၁၀မျိုးကိုနားထောင်ရမယ်လုံလဝီရိယရှိရမယ်အသိပညာရှိရမယ်ဆိုတဲ့ဟောဒီအည်သွေး၅မျိုးအဲ့ဒီအည်သွေး၅မျိုးမှာအရေးကြီးဆုံးကဘာလို့ဆိုရင်မိတ်ကောင်းဆွေကောင်းအရေးကြီးဆုံးကလျာဏမိတ်္တဆိုတာဒီနေရာမှာရည်ညွှန်းတာဖရာအထီအောင်ရည်ညွှန်းတယ်တာမန်မိတ်ဆွေမဟုတ်ဘူး တရားဓမ္မကိုညွှန်ကြားပြသနိုင်တဲ့ကလျာဏမိတ္တဆိုတာတကယ်ဖရာထီအောင်ရည်ညွှန်းတယ်ကလျာဏမိတ္တဆိုတဲ့မိတ်ကောင်းဆွေကောင်းရှိလာပြီဆိုရင်သီလပြည့်စုံမှုအခြေအနေရလာတယ်သီလပြည့်စုံမှုအခြေအနေတစ်ခုဖြစ်လာမယ်ကထာ၁၀မျိုးကိုနားထောင်မှုလည်းပဲအခြေအနေတစ်ခုဖြစ်လာနိုင်တယ်ကျိုးပန်းအားထုတ်မှုဝီရိယရှိဖို့ဆိုတဲ့အခြေအနေတွေလည်းဖြစ်လာမယ်အသိပညာတိုးတက်လာဖို့ဆိုတဲ့အခြေအနေတွေလည်
ตะปุริตุปะไนเตยาဆိုပြီးတော့အဲအကောင်းတဲ့အကြောင်းတရားပဲအဲ့ဒီအကြောင်းတရားတွေကနေသဲဆောင်လိုက်တဲ့အခါအကြောင်းတရားတွေအစဉ်စဉ်ဖြစ်သွားတယ်ဒါဖြင့်စိတ်ကလေးကဓလောင်းနဲ့လွတ်မြောက်ပြီလားဆိုလွတ်မြောက်သေးဘူးဒီအခြေအနေငါမျိုးပေါ်မှာအခိုင်အမာယက်တည်ပြီးတော့ဘာလုပ်ရမလဲလွတ်မြောက်အောင်ကြိုးစားရမယ်လို့ပြောတယ်လွတ်မြောက်အောင်ကြိုးစားဖို့ဆိုတာလွယ်တာမဟုတ်ဘူး ဒါပြန်လွတ်မြောက်အောင်ကြိုးစားဖို့ဆိုတာလွယ်တာမဟုတ်ဘူးဒါပြန်လွတ်မြောက်အောင်ကြိုးစားဖို့ဆိုဘာတွေကလွတ်မြောက်အောင်ကြိုးစားရမလဲလို့ဆိုရင်အရေးကြီးဆုံးကလောဘကလွတ်မြောက်ဖို့ဒေါသကလွတ်မြောက်ဖို့မမှန်ကန်တဲ့အတွေးတွေကနေလွတ်မြောက်ဖို့မှားရနေတဲ့အထင်မြင်တွေကလွတ်မြောက်ဖို့အဲ့ဒါတွေကလွတ်မြောက်မှာစိတ်ကလေးဟာတကယ်လွတ်မြောက်တဲ့စိတ်ဖြစ်မှာတဲ့ဒါကြောင့်မို့မြတ်စွာဘုရားကမ
sabiro loba, tau salawa mede. Era ma mea yana penaime. Pari salawa maron solosi. Atuba bawe daba ragada bahanaya. Dan loba u pesa pichen losi. Atuba kamacham puapia. Atuba sura. Mesin meje mede mede yon sabwe u dui dobia. Tau solore, no? Apa yang leci? Duriya tenaga saya pola leci. Apa yang jin lara leci? Ere lu lara leci lu loba pilah leci. Aduin dahu ci. Karena gue jie dibawa mesin je lari gue ci. Tuh dah dekuma hot hari. Karena gue jie aduin biar leh halai mesin. Jauh ne ciri mau ni ya mar.
อบอยังอเยบาลีพุ่งทาลุพุทธลุเทนนี่แหละไอ้อเยบาลีบ่มาดอกล่ะเลยโอ้คลีรีเนี่ยเส้นทาดีด้วยจ้ะญะสิเลนี่จ้ะอ่ะฮอกกันญะสิเลนะฮอดบ่มันเนี่ยไอ้อ่ะท่าราเนี่ยตะไบเนี่ยคณะโกยะอัญญ์จิตุฏิญาณน่ะนัมเบ็ด เต็นเตราတို့မွေးကြိုင်နာတို့တခုမှမရှိဘူးအကုန်ပြစ်နေရတာအဲ့တော့အဲ့ဒါတွေကိုစဉ်းစားတွေးခေါ်လိုက်လို့ရှိရင်လောဘဆိုတာဖြစ်လာစရာရာဂဆိုတာဖြစ်လာစရာအကြောင်းမရှိဘူးတဲ့ဒါကြောင့်မို့ခုနကအခြေအနေ၅မျိုးပေါ်မှာယက်တီပြီးတဲ့အခါမှာတဲ့တဏ္ဍာရာဂကိုအားနေတော့အောင်သို့မဟုတ်တဏ္ဍာရာဂတွေဖယ်ရှားပြစ်ဖို့အတွက်အတုပအထုပ်ပါလို့ပြောတာဒါပြောတာမတင်တယ်တဲ့သဘောတွေကိုဆင်ញင်ပေးပါ ဆင်ញင်နာဓမ္မပရက်တစ်ဖယ်တွားပြီးတော့တင်းညီးခွေပြီးတော့လက်ကြီးဆက်ထိုင်းနေမှာမဟုတ်ဘူးเนาะဘယ်လိုထိုင်းထိုင်မတင့်မတဲ့ယွန်းစွဲအခြေအနေတွေကေတာလောမနခါတာတာတဆောဆာမင်းမွေးညင်းခြေတဲ့လဲတဲ့တွားအေးတခုစီတခုစီတခုစီခန္ဓာကိုယ်သုံးသက်နှစ်ခေါတာတာကြည့်တခုမှတင်းထားစရာမရှိဘူးကိုယ်စပင်မဲ့စပင်မော်နေတဲ့အခါကျတော့ဟုတ်တုတ်တုတ်ရှိတယ်เนาะလှအောင်ပြင်ရတဲ့ဆေးဆိုးကြတယ် ไอ้ดิสะเป็นหนีเล็กตะสีฉะเม้นเนี่ยตัวจะรู้สิยွญญะหลุเมียแหละอั้นอ้อเสียတော့ก้าวดิสะเป็นมาเว้ยก้าวหมดนี่เนาะแหละอก้าวล่ะเนี่ยยื้อตัวน่ะเนี่ยตะไบเนี่ยไม่รู้จริงจ้ะတော့กูเนี่ยประสัตแท้มาตะทวีฤทธิ์สิดิอเปญมะถั่วตีตะเนี่ยอก้าวมั้ยမျိုးฉะนี่จ้ะอเปญถั่วน่ะเนี่ยตะไบเนี่ยบาผิดไม่เลยจ้อนน่ะไอ้ดิโลเว้ย อารมณ์อ่ะอเปญมะถั่วตีเองอกองมั้ยอเปญถั่วไล่ทางเนี่ยตะไบเนี่ยยืนเสียดาวสัญญ์ตรีต้อดาโหอตุบะหลุเปล่าน่ะเนาะเอ้บะมามาอตุบะဆိုလို့ရှင်တော့ဟောဖြူနရယ်သွားပြီးတော့အောင်းမေ့နေတယ်အဲ့တော့อตุบะကိုစัญญ์စဉ်းစားခြင်းဖြင့်ခန္ဓာကိုယ်ပေါ်မှာတွေ့တာတတ်မဲ့တတ်တဲ့တဏှာလောဘကိုဖယ်ရှားပြစ်နိုင်ပါတယ်တဲ့အဲ့ဒါဖယ်ရှားပြစ်နိုင်မှာလောဘကလွတ်တော်မှာလွတ်မှလွတ်မြောက်တဲ့စိတ်
Now the Kuga Baro, the Diniam Yasavia Nyambiara, Kamatan Lady Betara, Aduba, Bawi Daba, Ragada Bahanaya, Ragada Bahanaya, Ragau, Pesha Pipoya, Dre Aduba, Bawi Daba, Aduba Kamatangu, Baba, Aduba. Medimede, Yonzaway, Sure, and Itari, Mian, say him up, Shipola, Dupola, Josa Chenya, Joko, Atobano, Tilubiora. Pawa, Pawi Dabasa. But she didn't say that Pilla, Loda, Pawa Naloko. Pilla, we didn't know Dula, Shinyala, Josa, and Pawana. Pawana Sura, Pisi, Dupasi, Tinaku, Jor. แกอตุวะปวาสิด้วยจังรากะสุราโอเผชะไล่ในนี้ด้วยจังรากะก็ล้มหยอดบาบี้เด้สิทธิ์แท้มาอลุไม่จ่าราမျိုးนี่ป้อล่ะเด้ญาบารากะตะซ้าถองล่ะเลยบาโลอ่ะมิตรตาภาวิตัพพะญาบารัตตะปะหานายะญาบารัตตะปะหานายะโธตะโอเผชะผิดผู้ยาด้วยมิตรตาภาวิตัพพะมิตรตาปวาไล่บาเด้อ๋อกรรมฐานปี้นี่ล่ะอตุวะกรรมฐานอัธุฏิโลภะก็ลุบผู้ด้วย โดดากะลุบผู้ด้วยมิตรกรรมฐานอัธุไล่เด้มิตรสิทธิ์เนี่ยๆมวยกรรมฐานอัธุเนี่ยสรว่ากุศลธรรมมิตรฤทธิ์จริงๆพี่อย่างลุบตาเอาเปล่าดาเนี่ยฤทธิ์ยัดตัวขึ้นเลยยัดตัวมาไม่อยากรู้สุรุษิบาริลายะอมรุษิอานาปานัตติบาวีตัพพะวิตกุปิสสิรายะอตวยฤทธิ์ลูกฤทธิ์มาอตวยฤทธิ์ไม่ทิ้งหน่ายญา เดี๋ยวเรื่องนี้แหละด้วยนะเวลีลูซุราด้วยนี่ล่ะอเมริกันด้วยนี่จ้ะไอ้ที่ด้วยเนี่ยมันไม่ก้าวเนี่ยด้วยก็ตรงมิวก้าวเนี่ยด้วยก็ตรงมิวไม่ก้าวเนี่ยด้วยก็ไม่สาวิเตลูกคอเลยก้าวเนี่ยด้วยก็ตามมาวิเตตรงตามมาเด้งกับบ่ไม่ก้าวเนี่ยด้วยสุราพระเจ้าไม่ก้าวหน้าเราลูกสรุปสิอดีตยังยาวบุด้วย อาหารได้น้อยเสียเพียงลูกมะก้าวมุลูกเดียวกามาวิเด
Kamgong ayune patade dwiriya, tanaraga utibi dwira mu makamu mare dwiri. Pyabara wide dodane dwiri dwiya makamu mayune dwiri. Wienda wide nyensevu tapshapu dwiri dwiya makaune dwiri ho. Eri makaune dwiri kudananga pesabi chenlojin palawamru kunarunga shimegiya deyatan laide kama. เมนสิปอกပြီးတော့တွေးလိုက်တဲ့အတွေးတွေဒီအတွေးတွေတွေးနေအဲ့ဒီအတွေးတွေပျောက်အောင်ဘာလုပ်ရမှာတော့ဆိုအာနာပါနတတိဘာဝေတ္တပါတဲ့ထွက်လေဝင်လေရှုပါလို့ပြောတာထွက်လေဝင်လေပေါ်မှာလေတတိစိုက်ထားပါအာနာပါနတတိကမ္မထံကိုအားထုတ်ပါလို့တပြောလေလေးကိုမှန်မှန်ရှုပြီးတော့အာနာအပါနထွက်လာတဲ့လေလေ ဝင်သွားတဲ့လေလေးဒါဆိုလေးနိုင်လူကနှာခေါင်းကအသက်ရှူနေတာဆိုတော့အဲ့ဒီလေးပေါ်မှာထွက်လေဝင်လေလေးပေါ်မှာအုံဆိုင်ထားလို့ရှိရင်ဂျန်နဲ့အတွေးတွေရပ်ဆိုင်ပြစ်လို့ရတယ်လို့ဒါပြောတာเนาะအဲ့ဒီအတွေးတွေရပ်ဆိုင်ပြစ်လိုက်လို့ရှိရင်လောဘနဲ့ပတ်သက်တဲ့အတွေးလည်းမတွေးတော့ဘူးဒေါသနဲ့ပတ်သက်တဲ့အတွေးလည်းမတွေးတော့ဘူးမှားရင်တဲ့အတွေးတွေကလောကကင်းရှင်းသွားတယ်တလောက်တင်ပြီးပြီ
ဒီတတိတို့ပညာတို့ဝိရိယတို့ကိုပဲကိုယ်စိတ်ထဲမှာသာဝရရှိနေတယ်လို့ထင်လာတဲ့အထင်မြင်မျိုးပေါ်လာတတ်တယ်။ဒါကြောင့်အနိစ္စတင်ညာဘာဝိတ္တပါအတ္တမိမာနသမုခတာယ။အတ္တမိမာနသမုခတာယငါဆိုတဲ့မာမာနငါလုံငါဖြစ်တယ်ဆိုတဲ့မာမာနကို ဖယ်ရှားပြဖို့ရတဲ့အနိစ္စတင်ညာအနိစ္စတင်ညာကိုဘာဝိတ္တပါပွားလိုက်ပါလို့ဒါမေဂိယကိုမြတ်စွာဘုရားကမေဂိယရဟန်းကိုနီးပေးနေတာကမ္မထံပေးတယ်ကမ္မထံပေးနေတယ်ဆိုတာလူတိုင်းအတွက်လည်းသိနေရတယ်ကမ္မထံနေပေးဒါတွေချက်နေတာငါဆိုတဲ့အတွေးတွေပြောက်ဖို့ရတဲ့လူစရာကိုမာနဆိုတာရှိနေတယ်မရှိဘူးထင်နေပေမဲ့ရှိနေတတ်တယ်မာနဆို ကိုမနာလေးကိုလာထိတ်လိုက်လို့ရှင်သရောင်းသားတော်မာနပေါ်သေးတာနော်လူမပြောတာမန်လူတွေမပြောနဲ့သရောင်းသားတော်မာနရှိတယ်သရောင်းသားခေါ်ပြီးအလုံးလိုက်အလုံးလုံးခိုင်းကြည့်ပါလားဗက်ဆံပေးမယ်ဆိုမလို့ဘူးသူကသူသရောင်းသားတဲ့သရောင်းသားလုံးလုံးစားတာမဟုတ်ဘူးတဲ့ဘယ်ကနေတောင်းတောင်းရတယ်သူတပြည့်စီလက်ခိုင်းလို့တော့လဲပဲမထင်နဲ့နော်သရောင်းသားမာနမာနဆိုတာသူကသူရှိအဲ့ဒီမာနကို ဖယ်ချပြဖို့ရအတွက်ဘာလို့ရမှာလို့ဆိုအေဘယ်အရာမှမမြဲဘူးထာဝရပြောင်းလဲနေတယ်ဆိုတဲ့အတွေးကိုတွေးဖို့အထင်အမြင်တွေကိုကိုယ်တဏ္ဍာမှာရအောင်လုပ်ဖို့အနိစ္စတင်ညာကိုပွားပါလို့ဒါပြောတာအဲ့ဒီအတ္တမိမာနဆိုတဲ့ဒီမာနတရားဟာမာနတရားကိုဖယ်ရှားလိုက်နိုင်လीအနိစ္စတင်ညာကိုပွားလိုက်ပြီဆိုရင်ဘာပေါ်လာနိုင်လို့ဆိုရင်အနတ္တတင်ညာ ကိုယ်လုံးတိုင်းမဖြစ်ဘူးဆိုတာသိလာလိမ့်မယ်။မမြဲဘူးဆိုတာသိလို့ရှိရင်ကိုယ်အလိုကြဘာမှမဖြစ်ဘူးဆိုတာသိလာလိမ့်မယ်။လူတွေကကိုယ်လုံးရင်ဖြစ်တယ်လို့ထင်နေတာအားလုံးอ่ะအဲ့ဒါမာနအထင်းနေတာဟုတ်ကဲ့လား။မမြဲဘူးထာဝရပြောင်းလဲနေတယ်ဆိုတဲ့အနိစ္စကိုသဘောပေါက်လိုက်တာနဲ့တပြိုင်နက်အနတ္တငါလုံးလို့မရဘူးသူ့တဘာဝတိုင်းသူဖြစ်နေတာ။ ငါရဲ့စိတ်ဆန္ဒတိုင်းဘာတစ်ခုမှဖြစ်လာမှာမဟုတ်ဘူးဆိုတဲ့အနတ္တအတွေ့မတွေ့ပြန်ဘူးလားတွေ့ပါတယ်တွေ့တယ်အဝတ္တဝတ္တနာတဲ့ကိုယ်လိုကြဖြစ်မလာဘူးဘာလို့လို့ဆိုပြက်နေတဲ့အရာတစ်ခုကထာဝရပြောင်းလဲနေတဲ့အရာတစ်ခုဒီကိုယ်ကမပြောင်းလဲခြင်းဘူးမပြောင်းလဲခြင်းနဲ့စိတ်ရှိနေတာထာဝရပြောင်းလဲနေတဲ့အရာတစ်ခုဒီကိုယ်လိုကြဘယ်လိုလုပ်ဖြစ်ပါ့မဖြစ်နိုင် အဲ့ဒါကြောင့်မလို့အနိစ္စတင်ညာကိုပွားလို့ရှိရင်အနတ္တတင်ညာဝင်လာပါလိမ့်မယ်တဲ့မြတ်စွာဘုရားအဲ့ဒီအနတ္တတင်ညာဝင်လာပြီဆိုလို့ရှိရင်အတ္တမိမာနဆိုတာလုံးဝပျောက်သွားလိမ့်မယ်ငါဆိုတဲ့မာနတရားဖယ်ရှားလိုက်နိုင်လိမ့်မယ်တဲ့အနတ္တဝင်လာလို့ရှိရင်အနတ္တတင်ညာဝင်လာလို့ရှိရင်အတ္တမိမာနလို့ခေါ်တဲ့ငါဆိုတဲ့အထင်မြင်ဟာပျောက်သွားလိမ့်မယ်ငါဆိုတဲ့အထင်မြင်ပျောက်ရုံနဲ့မ
ตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะรู้สิอปอยันจี้หล่าได้รู้ทีนชั่วตะนารากะสิทธิ์ป้อล่ะ
Titi wa dhammi prinivayati. Sikliha nyenja dhavira. Nangjuri alum pyuktra dhavira. Lua lute saisura. Eri jama le. No? Eri jama pshima. Raga ule pheshala inaimi. Dhoda ule pheshala inaimi. Adwiri ule pheshabya la inaimi. Mayuine atin amyini. Gule pheshabya la inaimi. Mayuine atin amyini pheshabya la di dhajam. Mana lewe lunga jenja mishiro vu solojin. Sikliha. Lunga nangjure gani lumyao bido. Lunga lumyao de se sengu yao taba bide. Eri jarama. Lumyao de sura kolu yara are. Kaya phoji do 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 ya. Tiyao de nidaba. Dululala nidaba sura ne lutha hokala. Mahogure. Kona seha. Anau phoe jide ma yao. Seha nao yuri ne dekha ni adi do jao. Kusi liya kua litre tene vimedu. Lumyao mu mishivu de. Era jabu miyasa vyasa ken kura miyaka. Megiya go. Hari deyang amyubama che sai bhiro kubyore. Adubhagu pwaba, mitahu pwaba, raga pebu, adubhagu pwaba, pshapara sure, dhoda pebu, mitahu pwaba. Adwiri pshapuya adwe anabanadariu pwaba. Manahu pechapu adwe anisatinya hu pwaba. Anisa dinya pwalai, nata dinya sura wenla wali me, nata dinya wenla lusin, ngasure mamana jatwa wali me. Ngasure mamana jatwa rane dhyayne, ji juri alung piyutrata, mishira. Juri alung piyutrata abiyo, sikliha lunga lutwa. Now where alunga lutwa re sikliha, vimoda seita, seita vimodi, seye lumyao mu sure, sengu yao pare. Taburam yaswa lanyo no mugere. Sen mien zong se yi. Lumyao chen ma ve. No? Lumyao de se sura. Aratifu se yi. De nao song di ti yong yao. Poyiru de vi. Jinyan yuko ato jaya ma pshibare. To lumyao mu sura. Se gu ya wu ya dwe. Namati. Me gong sui gong se ya gong tuma gong shaya me. Namati. Me gong sui gong se ya gong tuma jang piu piro. Kujin di la miya ya me. Namato. Tiyarama naiwa me, katha semyu majakana naya me. Pyose yasakari nathau mo maho phoore. How can I? Tekhe tamweka yase aru, abbeisa katha aru, tandouti katha aru, dilu. Lene de tiyasakari naavu lure. Naavire ka jaro, lona uriya siya me, naavire ka pinya siya me. Eri achi ni ghauni ngamyu bo, shila vi sure ka jaro. Sikli lo ang palwa. Lopaka lupu dwe, adubhaku pwabhare, dhodaka lupu dwe, mitahu pwabhare, adwiri gani lumyapu dwe, anabanadadihu pwabhare. Ngasure mamana pheshabhipu anisatinyahu pwabhare. Anisatinyah pwalaye nata wenla maapshinde. Nata tinyah wenla lusin, ngasure mamana kintwalime. Eri chema lowa lulaute, lumyaute seye chenirikhu yashi paisanya maapshinde. ถ้าจะมุติอาเจกินที่เราเจนปริญญาสิภูรามยาสวาเย่นาวส่งปัญญาพิเศษเลยลุ่มยาวเด็ดใส่กูยาสีอ่อมจินจันจูกูอาทุกดวงมุนันยาวาสิกุนตรีเกิดมิตรปุยอ่อมตัดดวามยาสวาเพียงกว่าฉันตาจาวาสี ตัดวามยาสวาเพียงกว่าฉันตาจาวาสีมิตรใจจังต้องอับฉันยินยันจาวาสีมิตรใจจังต้องอับฉันยินยันจาวาสี Deshi Jamba, Se Chanda, Luya Sanda Bhivade. Deshi Jamba, Se Chanda, Luya Sanda Bhivade. Dhammodaram Bhivaitavana Vida Dave Dhammuhada. Azaramara Didi Bhavon Devanam Yandu Taro
Damodaran lova dota, boa se dao kimbiaji, dia sego. Biwe dua wanda, shimbia, taojaya, najaya, gondoja. Vidata vi pusanya naugileta, se dao kudamyarodi. Damueda benja betwin, jimetina gedo, kinsin limjao bimiao, becha agoni. Hondu, sensibendu, shijava, se gondari. Asara mara ujin le kwa na jin le kinti jin le shinta do Didiwa ungilita ubukhatin kinyi ya asipshi bhita do Neva na neva ukho imyu rodo Taro deya chikin si kong huynya duro zim yaro di Yandu parami asin zim yinem yinwe Malim bonde sayyau do muja vase gom da di